ଜଣ ଜଣେ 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 କଣ ଜଣେ ଜଣେ ଦୁଇ ଜଣ ହେଲେ ପରା ସିଏ ଜଣେ ପିଲା ଅଛ ଇଏ ଜଣେ ଜଣେ ଆଉ ମୁଁ କେତେ ଜଣ ଜଣେ ମିଶିକି କେତେ ହେଲେ ଦି ଜଣ ନା ମିଶିନା ଆଲେ ସିଏ ଜଣେ ଦୁଇ ଜଣ ହେଲେ କଣ ହୁଁ କେତେ ଦୁଇ ଜଣ ହେଲେ ପରା এইটা কি মিছ এইটা কেতেলা মিছ গুটে এইটা কেতেলা গুটে দিটা মিছি কেতেলা পুনি কলা দিটা বে মিছিলা এଠି মিছিলা ও মো ছুয়াটা তোর নম্বর হে ভগবান বাবা গুটে মোর হ্যাঁ গুটে গুটে মাল গুটে দাও গুটে হ্যাঁ মুন্ডা জଣେ ମିଶି ଦୁଇ ଜଣ ହେଲେ ହଁ ତୁ ଶୁଣ ହଁ ମୁଁ ଯାହା ଖାଇବାକୁ ଦେବି ଜଣକୁ ଦେବି ଦୁଇ ଜଣକୁ ନୁହେଁ ବୁଝିଲ ମଡି ଖାଇଦବା ଘରେ ମୋର ପାଦ ନ ଦଳୁ ମୁଁ କାହା ଦୁଇ ଜଣ ଗୋଟେ ମୁଢି ଖାଇବାକୁ ଦେବି ନା ନା ମୋ ଘରେ ଯେବେ ରଖି ଦେଇଥିଲେ ପଚାରନି କାମ ସବୁ କରିପାରିବ ନା ସବୁ କହି ଦେଇଛନ୍ତି ପଚାର ମୁଁ ପଚାରିନି ପଚାର ତମେ କିଛି କହିନି ନା ମୁଁ କହିବି ମୁଁ ଆହୁରି ପଚାରିନି ବହୁ ପଚାର ଆଲେ ହେଇ ତୋ ନାଁ କଣ ମୋ ନାଁ ସବ୍ୟା ତା ନାଁ ସବ୍ୟା ତମେ ସବ୍ୟା ମତେ ଅଲଗା ରକମ ଶୁଭିଲା ବାପ ପୁଣି ପଣେ ପିଟିନି ଆଲୋ ସେ ତ ସାଙ୍ଗରେ କିଏ ସବୁ କାମ ସବୁ କାମ ଦାମ କରିପାରିବୁ ହଁ ମା ମୁଁ ଆପଣଙ୍କ ଘରେ ସବୁ କାମ କରିପାରିବି ଗୁହାଳ ଗୋବର କାଢି ପାରିବୁ ହଁ ସେଟା ମୁଁ କହିଛି ଆଉ ବାସନ ମାଜି ପାରିବୁ ସବୁ ସେଟା କହିଛି ଆଉ ଆଉ ସକାଳେ କଥା କଣ କଣ ସକାଳେ ଉଠି ଗରମ ପାଣି କରି ତାପରେ ଢାଳିବ ଗରମ ପାଣି ଖାଇବ ମୋର ମରିନି ନା ବଞ୍ଚିନି ଆଉ ଗରମ ପାଣି କରିଦବ ମୁଁ ଥଣ୍ଡା ପାଣି ମିଶେଇ ଗାଧେଇବି ଆଉ ଗୋଟେ କରିବା ମାଉସୀ ଏଇ ଯୋଉ ସଞ୍ଜବେଳକୁ ମୋ ମା ପାଟି ଟିକେ ଦାବୁଡି ଦବ କାହିଁକି ନା ଗେଜେରା ଗେଜେରା ହେଇକି ତାର ସବୁ ବିନ୍ଧି ହେଇଛି ମୋ ବୁଢା ହାତ ଟିକେ ଘଷି ଦବ ହଁ ମୁଁ ଟିକେ ସାହି ପଡିଶାରେ ବୁଲେ ମୋ ବୁଢା ହାତ ଟିକେ ଘଷି ଦବୁ ଆଉ ମୁଁ ଯା ଛୁଆକୁ ନେଇକି ଗରମ ପାଣି କରିଦବ ମୁଁ ଥଣ୍ଡା ପାଣି ମିଶେଇ ଗାଧେଇବି ଆଉ ମୁଁ ଟିକେ ବେଶୀ ଟିକେ ବୁଲାବୁଲି କରେ ମତେ ପାନ ଦି ଖଣ୍ଡ ବାର ବୁଲି ମୋ ମା ବାର ବୁଲି କଣ ବାର ବୁଲି ନା ବା ପାନ ଦି ଖଣ୍ଡ ଖାଇବିନି ମୁଁ ମାଲୋ ବାର ବୁଲି କଣ ମାମ୍ ମାଦା ମା ଭଲ ଲାଗେ ମଉସା ତମ ନାଁ କଣ ଛୁଆଟାକୁ କହିଲେ ମଉସା ମଉସା ତା ନାଁ କଣ ପଚାରି ତମ ନାଁ କଣ କଣ ଯନ୍ତ୍ରଣା ତା ନାଁ ରୋହିତ ଧରାଡ଼ି ରୋହିତ ପାକଳ ରୋହିତ ତା ନାଁ ରୋହିତ କହୁଛି ତୋ ନାଁ ସରବତ ରୋହିତ ତୋ ନାଁ ରୋହିତ ତୁ ଏତେ ମୋଟା ହେଇଛୁ ତୋ ମାଆକୁ କହିବି ସେ ପ୍ରେସକ୍ରିପସନଟା ଦବ ମୁଁ ଖାଇ ମୋଟା ହେବି ଏଇ ତା ମା କାଞ୍ଚ ଘର କାମ ଦାମ କରିବ ଏ ଛୁଆ କାଞ୍ଚ କଣ କରିବ ସେ ପରା ତା ମଜା ଆନନ୍ଦ ତୁ ଏ ଛୁଆ କାଞ୍ଚ କଣ କରିବ ଏ ଗାଣ୍ଡୁ ଫୁଲ ତୋଳିଅ ତୁ ଗାଣ୍ଡୁ ଗଛକୁ ଚଢି ପାରିବୁ ନା ଚଢି ଦେବୁ ଶୁଣେ ପିଙ୍ଗା ହସିଦେବା ନେଇଯା अरे ठाकुर वासन पड़ी ठाकुर फूल तोड़ा है नहीं ठाकुर पूजा है नहीं जाना कर मगर हसी तो वाले उनके टिया बढ़िया देखा होगी हां जाना ले जा हां वो जिमिति उड़ा सुलो बसते ए जा तू भालू कौन मु जाउजी हां भालू हां भानुमती हां मु जाउजी जा हां जा आसो जीवा आसो ताकू नहीं पड़े जाओ तुमको कह तमें जाओ ताकू मु काम बतेबी तमे से चाकर नहीं पड़ जाओ चाकर मु काम बतेबी तमे जाओ चा कभी नहीं गो जा बाड़ी आड़ जाओ जा जाओ चले मां काम सब खराब कर देनी मु सब काम सारी देबी मां अरे हे आसले बेले तो मन सब बुझी लेची हां मां सब काम दाम पारिबू कोन कहू मोटे साई पड़सा टिके बुले
मते टिके चाहा करके देबू हाँ माँ आम पान दिखण भांगी आनी बेसे किसी काम नुहे मो गुआल को पर काढ़ी देबू आम खाई सारा पर आम इटा गुड़ा टिके माजी देबू घर झाड़ पुछा कर देबू बुझियो तो हो चाकरंटा एते गणा आंटी मो घर घर काम करियो ना जम्मा करे देबिनी सबू गणा आंटी मु पिंधिबी मु ये घर पातराणी हेबी तार सबू गणा आंटी मु पिंधिबी आरे कोन कहथिले करी ए जो गणा आंटी पिंधि ना तू तो मो घर काकने काम करिबो हां मां तू ये गणा आंटी खुली मते दे चाकराणी बेसरे रही ए आड़ी अलंकार खुली मु मो पाखरे रखी देबी माँ हाँ माँ ये सब हूँ मो स्वामी को उपहार बोला कोना ये गणा आंटी ता पाखरे रखी देबो हाँ माँ आलो हे सुने तू ये घर चाकराणी ये घर चाकराणी काम करिबू मु होउची तो मालिक मु जहा कहबी तू मो कथा मानिबू तू ये गणा देखुनी सब मत दे दे मु मो पुरस्कार रखी देबी तू जेबे जीबू ये घर काम करी करी मु सेबे तो भटा दे दे माँ ए सब हूँ मो स्वामी को उपहार ए सब मो पाखे रहिले मते लागे स्वामी मो पाखे बोले कोने स्वामी रे उपहार जे तो स्वामी रे उपहार ना तो स्वामी देखो रहिले एटा कोन पे आसी चाकराणी काम करला नहीं माँ आपण सेमिति कथा कहतुनी माँ ए आड़ी अलंकार खुली मु मो पाखरे रखिबी माँ मु आपण को देई परिबिनी तोर एते साहब तू मो मुरे जवाब दउछु तू ये आली अगर भलो दबु नाई मु देखिबी तू एकर केमिति न देबू ना भले कहूती से आली अगर खोली सब मत देबू ना टुकुड़ा भांगी गला पर से मन को किए बाजड़ीबो आखि कथा मानुनी लुह आखि कथा मानुनी लुह आखि कथा मानुनी लुह आखि कथा मानुनी लुह तम पाखरे कि
ଆଜି ଏ ବ୍ରାହ୍ମଣ ଘରେ ମୁଁ ଚାକରାଣୀ ହେଇଯାଇଛି। ସବୁ କିଛି ମୋ ପାଖରୁ ଛଡ଼େଇ ନେଲା ଠାକୁରେ। ଆଉ ଏମିତି ଜାଗାରେ ପହଞ୍ଚି ଯାଇଛି ଯେ ସେ ଜଣେ ମଣିଷ ଆଉ ଜଣେ ମଣିଷକୁ ଦେଖିଲେ ତାକୁ ଡର ଲାଗୁଛି। ଏ ଠାକୁରେ ସବୁ ଥାଇ ମୋ ପାଖରେ ଆଜି କିଛି ନାହିଁ, କିଛି ନାହିଁ। ଏ ଭବ ସାଗରରୁ ମତେ ମାରି କରିନିଅ ଠାକୁରେ। ଏ ଭବ ସାଗରରୁ ମତେ ମାରି କରିନିଅ। ଦେଇ ପୁଣି କାଇ ନେଲୁ ତୁ ଛଡ଼େଇ ଜୀବନକୁ ସଜେଇଲୁ ବାଟ ବଣ ବାଟଇ ଘାସ ଦେଲୁ ଫୁଲର ପାକୁଡ଼ା ମନ ଭାଙ୍ଗି ଦେଇ ଗଲା କାଚର ଟୁକୁଡ଼ା ଭାଙ୍ଗିଗଲା ପରେ ସେଇ ମନକୁ କିଏ ବା ଚଢ଼େଇବ ଆଖି କଥା ମାନୁନି ଲୁହ ଆଖି କଥା ମାନୁନି ଲୁହ আখি কথা মাননি লোভ আখি কথা